ଆଇବା। କାଁ ହେଲା ଯେ? ହେଁ? ମାନେ ଫୋନ୍ କରିଦେ, ଜଲଦି ଆଇବା। କାଁ ହେଲା ଯେ? ଘରେ ଥି, ଆମ ଘରେ ଥି, କାନ୍ ନି ଲାଗି, ଇନକେ ଆଇଲେ କାନ୍ ବାଗି ଲାଗୁଛେ। କାଁ ହେଲା ଯେ? କାନ୍ ବାଗି ଲାଗୁଛେ ତ, ଆର୍ କାଁ ପଚରାବ? କାନ୍ ବାଗି ଲାଗୁଛେ, କାନ୍ ବାଗି ଲାଗୁଛେ, ଆର୍ ଘରକେ ଯିବା ଲାଗି ଲାଗୁଛେ। କାଁ ହେଲା ଯେ ହେନ୍ତା ଲାଗୁଛେ? ହେନ୍ତା ଲାଗୁଛେ ନା। କାଁ ହେଲା ଯେ? ଇନକେ ଆଇଲେ କାନ୍ ବାଗି, ଘରେ ଥିତି କାନ୍ ବାଗି ନି ଲାଗି। ଇନକେ ଆଇଲେ କାନ୍ ବାଗି ଲାଗୁଛେ। ଇନେ କାଣା ଅଛେ କାନ୍ ବାଗି ଲାଗୁଛେ? କାନ୍ ବାଗି ଲାଗୁଛେ ଇନକେ ଆଇଲେ। ଇନକେ ଆଇଲେ କାଣା ଅଛେ ବାଲି ନା? ଗାଡ଼ି, ଆମ ଘରେ ଥିତି ଯେ, ନି ଘରେ ଟିକେ ପଢ଼ମି ଆରୁ ଘରେ କାନ୍ ବାଗି ନି ଲାଗେ ଆମର ଘରେ। ଇନକେ ଆଇଲେ କାନ୍ ବାଗି ଲାଗୁଛେ। ଇନେ କାଣା ଅଛେ ଯେ? ଭୂତ ଅଛେ ଯେ, ଭୂତ ଅଛେ, କାନ୍, ହେତି